ଆପଣଙ୍କର ପ୍ରଥମ କ୍ୱେଶ୍ଚନ ହେଲା, କେଉଁ ଦେଶରେ ସବୁଠାରୁ ଅଧିକ ଆଖୁ ଉତ୍ପାଦନ ହୋଇଥାଏ? ଅପ୍ସନ୍ ଏ ଭାରତ, ଅପ୍ସନ୍ ବି ବ୍ରାଜିଲ, ଅପ୍ସନ୍ ସି ଅଷ୍ଟ୍ରେଲିଆ, ଅପ୍ସନ୍ ଡି ପାକିସ୍ତାନ। ଫ୍ରେଣ୍ଡସ୍, ସଠିକ ଉତ୍ତର ହେଲା ଅପ୍ସନ୍ ବି ବ୍ରାଜିଲ। ନେକ୍ସଟ, ଲବଙ୍ଗ ସହିତ କ'ଣ ଖାଇଲେ ଦାନ୍ତରୁ ପୋକ ବାହାରିଯାଏ? ଅପ୍ସନ୍ ଏ ହଳଦୀ, ଅପ୍ସନ୍ ବି ଜାଇଫଳ, ଅପ୍ସନ୍ ସି ଅର ଗଛର ରସ, ଅପ୍ସନ୍ ଡି ନିମ୍ବ ଫଳ। ଫ୍ରେଣ୍ଡସ୍, ସଠିକ ଉତ୍ତର ହେଲା ଅପ୍ସନ୍ ସି ଅର ଗଛର ରସ। ନେକ୍ସଟ, କେଉଁ ପରିବା ଖାଇଲେ ମଣିଷ ମରିଯାଇପାରେ? ଅପ୍ସନ୍ ଏ ଟମାଟୋ, ଅପ୍ସନ୍ ବି କୋବି, ଅପ୍ସନ୍ ସି ଆଳୁ ବଖରା, ଅପ୍ସନ୍ ଡି ପିଆଜ। ଫ୍ରେଣ୍ଡସ୍, ସଠିକ ଉତ୍ତର ହେଲା ଅପ୍ସନ୍ ସି ଆଳୁ ବଖରା। ନେକ୍ସଟ, ଭାରତର ପୋଲିସଙ୍କୁ କେତେ ବର୍ଷ ପରେ ଅବସର ଦିଆଯାଏ? ଅପ୍ସନ୍ ଏ 40 ବର୍ଷ, ଅପ୍ସନ୍ ବି 50 ବର୍ଷ, ଅପ୍ସନ୍ ସି 60 ବର୍ଷ, ଅପ୍ସନ୍ ଡି 65 ବର୍ଷ। ଫ୍ରେଣ୍ଡସ୍, ସଠିକ ଉତ୍ତର ହେଲା ଅପ୍ସନ୍ ବି 50 ବର୍ଷ। ନେକ୍ସଟ, ମଣିଷର ରକ୍ତ କେତେ ଦିନ ପର୍ଯ୍ୟନ୍ତ ଷ୍ଟୋର ହୋଇପାରିବ? ଅପ୍ସନ୍ ଏ 10 ଦିନ, ଅପ୍ସନ୍ ବି 18 ଦିନ, ଅପ୍ସନ୍ ସି 27 ଦିନ, ଅପ୍ସନ୍ ଡି 35 ଦିନ। ଫ୍ରେଣ୍ଡସ୍, ସଠିକ ଉତ୍ତର ହେଲା ଅପ୍ସନ୍ ଡି 35 ଦିନ। ନେକ୍ସଟ, ଅଧିକ ଲୁଣ ଖାଇଲେ ମଣିଷର କେଉଁ ଅଙ୍ଗ ଖରାପ ହୋଇଯାଏ? ଅପ୍ସନ୍ ଏ ଲିଭର, ଅପ୍ସନ୍ ବି କିଡ଼ନୀ, ଅପ୍ସନ୍ ସି ଆଖି, ଅପ୍ସନ୍ ଡି ମସ୍ତିଷ୍କ। ଫ୍ରେଣ୍ଡସ୍, ସଠିକ ଉତ୍ତର ହେଲା ଅପ୍ସନ୍ ବି କିଡ଼ନୀ। ନେକ୍ସଟ, ଶରୀରରେ କେଉଁ ଲକ୍ଷଣ ଦେଖାହେଲେ ଭିଟାମିନ୍ ଡିର ଅଭାବ ବୋଲି ଜଣାପଡ଼ିବ? ଅପ୍ସନ୍ ଏ ପେଟ କାଟିବା, ଅପ୍ସନ୍ ବି କେଶ ଝଡ଼ିବା, ଅପ୍ସନ୍ ସି ଆଖି ପୋଡ଼ିବା, ଅପ୍ସନ୍ ଡି ନିଦ ନ ଲାଗିବା। ଫ୍ରେଣ୍ଡସ୍, ସଠିକ ଉତ୍ତର ହେଲା ଅପ୍ସନ୍ ବି କେଶ ଝଡ଼ିବା। ନେକ୍ସଟ, ପାନପତ୍ର ସହିତ କ'ଣ ଖାଇଲେ ମୁଣ୍ଡ ବିନ୍ଧା ମୂଳରୁ ଶେଷ ହୁଏ? ଅପ୍ସନ୍ ଏ ଗୋଲମରିଚ, ଅପ୍ସନ୍ ବି ଡାଲଚିନ, ଅପ୍ସନ୍ ସି ପାନମଧୁରି, ଅପ୍ସନ୍ ଡି ଲବଙ୍ଗ। ଫ୍ରେଣ୍ଡସ୍, ସଠିକ ଉତ୍ତର ହେଲା ଅପ୍ସନ୍ ବି ଡାଲଚିନ। ନେକ୍ସଟ, ଭାରତରେ କେଉଁ ରାଜ୍ୟରେ ସର୍ବାଧିକ ଅପରାଧ ହୁଏ? ଅପ୍ସନ୍ ଏ ଓଡ଼ିଶା, ଅପ୍ସନ୍ ବି ଉତ୍ତରପ୍ରଦେଶ, ଅପ୍ସନ୍ ସି ତାମିଲନାଡ଼ୁ, ଅପ୍ସନ୍ ଡି କର୍ଣ୍ଣାଟକ। ଫ୍ରେଣ୍ଡସ୍, ସଠିକ ଉତ୍ତର ହେଲା ଅପ୍ସନ୍ ବି ଉତ୍ତରପ୍ରଦେଶ। ନେକ୍ସଟ, ଦୁନିଆର ସବୁଠାରୁ ବୁଦ୍ଧିମାନ ପକ୍ଷୀ କିଏ ଅଟେ? ଅପ୍ସନ୍ ଏ କୋଇଲି, ଅପ୍ସନ୍ ବି କାଉ, ଅପ୍ସନ୍ ସି ପାରା, ଅପ୍ସନ୍ ଡି ହଳଦୀ ବସନ୍ତ। ଫ୍ରେଣ୍ଡସ୍, ସଠିକ ଉତ୍ତର ହେଲା ଅପ୍ସନ୍ ସି ପାରା। ନେକ୍ସଟ, ବିଶ୍ୱର କେଉଁ ଦେଶରେ ଦୁଇମଣ୍ଡିଆ କଇଁଚ ଦେଖାଯାଆନ୍ତି? ଅପ୍ସନ୍ ଏ ଭାରତ, ଅପ୍ସନ୍ ବି ପାକିସ୍ତାନ, ଅପ୍ସନ୍ ସି ଚୀନ, ଅପ୍ସନ୍ ଡି ଆମେରିକା। ଫ୍ରେଣ୍ଡସ୍, ସଠିକ ଉତ୍ତର ହେଲା ଅପ୍ସନ୍ ଡି ଆମେରିକା। ନେକ୍ସଟ, ହାତୀକୁ ମାରିଲେ କେଉଁ ଦେଶରେ ମୃତ୍ୟୁଦଣ୍ଡ ମିଳିଥାଏ? ଅପ୍ସନ୍ ଏ ଆମେରିକା, ଅପ୍ସନ୍ ବି ଶ୍ରୀଲଙ୍କା, ଅପ୍ସନ୍ ସି ପାକିସ୍ତାନ, ଅପ୍ସନ୍ ଡି ଭାରତ। ଫ୍ରେଣ୍ଡସ୍, ସଠିକ ଉତ୍ତର ହେଲା ଅପ୍ସନ୍ ବି ଶ୍ରୀଲଙ୍କା। ନେକ୍ସଟ, ଦୁନିଆର ସବୁଠୁ ବିଷାକ୍ତ ଫୁଲ ଗଛଟିର ନାମ କ'ଣ? ଅପ୍ସନ୍ ଏ ଅପରାଜିତା, ଅପ୍ସନ୍ ବି କେତକୀ, ଅପ୍ସନ୍ ସି ରେଫ୍ଲେକ୍ସିଆ, ଅପ୍ସନ୍ ଡି ଏକୋନିଟମ୍।
ते फ्रेंड्स आ सठिक उत्तर ला ऑप्शन डी एकोनिटम। नेक्स्ट सीमेंट कारखाना रो सीमेंट गुंडरु केउ रोग होई थाए? ऑप्शन ए न्यूमोनिया, ऑप्शन बी जक्मा, ऑप्शन सी थायराइड, ऑप्शन डी कैंसर। ते फ्रेंड्स आ सठिक उत्तर ला ऑप्शन बी जक्मा। नेक्स्ट समुद्र पानी रे केते प्रतिशत लुण थाए? ऑप्शन ए 10%, ऑप्शन बी 8%, ऑप्शन सी 6%, ऑप्शन डी 3.5%। ते फ्रेंड्स ए सठिक उत्तर ला ऑप्शन डी 3.5%। नेक्स्ट पानी रे लुण पकाई गाधेले केउ रोग भल होई थाए? ऑप्शन ए कुष्ठ रोग, ऑप्शन बी मिलीमिला रोग, ऑप्शन सी जक्मा रोग, ऑप्शन डी चर्म रोग। ते फ्रेंड्स आ सठिक उत्तर ला ऑप्शन डी चर्म रोग। नेक्स्ट केउ पात्र रे खाद्य खाइले शरीर पई हितकर होई थाए? ऑप्शन ए स्टील, ऑप्शन बी फाइबर, ऑप्शन सी पित्तल, ऑप्शन डी कंसा। ते फ्रेंड्स आ सठिक उत्तर ला ऑप्शन सी पित्तल। नेक्स्ट खाद्य को केते थर कम चोबे खाइले खाद्य हजम न होई पाकस्थरे पचि जाए? ऑप्शन ए 30 थर कम, ऑप्शन बी 32 थर कम, ऑप्शन सी 42 थर कम, ऑप्शन डी 48 थर कम। ते फ्रेंड्स आ सठिक उत्तर ला ऑप्शन बी 32 थर कम। नेक्स्ट भारत रे समुदाय केतोटी ट्रेन अछि? ऑप्शन ए 16000, ऑप्शन बी 12000, ऑप्शन सी 18000, ऑप्शन डी 15000। ते फ्रेंड्स आ सठिक उत्तर ला ऑप्शन डी 15000। नेक्स्ट पुरी मंदिर वर्षकु प्राय केते टंका रोजगार करे? ऑप्शन ए 220 कोटी, ऑप्शन बी 237 कोटी, ऑप्शन सी 100 कोटी, ऑप्शन डी 150 कोटी। ये फ्रेंड्स आ सठिक उत्तर ला ऑप्शन बी 237 कोटी। नेक्स्ट अदा सहित तुलसी पत्र पाटी करी सेवन कले केउ रोग भलो होई थाए? ऑप्शन ए थंडा, ऑप्शन बी काश, ऑप्शन सी हईजा, ऑप्शन डी पेट काटिबा। ते फ्रेंड्स आ सठिक उत्तर ला ऑप्शन ए थंडा। नेक्स्ट बादाम सर्वाधिक केउ देश उत्पादन करिथाय? ऑप्शन ए भारत, ऑप्शन बी जापान, ऑप्शन सी अमेरिका, ऑप्शन डी चीन। जदि यार उत्तर आनी आमको कमेंट करूँ आपड़ जी भिड भल लगे तेज भिडियो लाइक करूँ, शेयर कर दिव्य, सब्सक्राइब कर। रोची जय जगन्नाथ।